Sung la sai. Khau Myanmar Khmlan ne lau chai. Dau pai la di tau ta shu bo. Dau pai la di nau cha chung khlai la sai no. PVTV than phu we de chu chong nya chanya phi ba chi lo sai. La nui a thang pha, cha ge ke thang a gai a chung la pha yu. Cha palan la a e la kho, ye jo te shu ma we, ma lo phlo thang ba chi lo sai. Cha palan a nai la no, mwe we, cha ka cha ge de ku a me, tho we na na gong, o phi we, la khong Khmlan o la kai ga go du no, thong thi kong chan bei da, tai khu pa kong ni phi we, pa tong thang NLD party mu ni yu, ka lu ong khau ba yau no, NUG ya yi ta ma da, lo we cha khlai cha palan chi lo. Cha ka cha ge de ku a me, tho we na na gong, o phi we la khong Khmlan o la kai ga go du no, thong thi kong chan bei da, tai khu pa kong ni phi we, pa tong thang NLD party mu ni yu, ka lu ong khau ba yau no, NUG a su ya, ya yi ta ma da, du wa la shi la no, la September ning chi nui tang kha, pa to we, pa tong thang, chu phu democracy a khu kla, tan chi li nei thang ba, cha ma nai cha tau cha kle u, lo we da chi lo. Chu phu democracy a khu klan yu, khong Khmlan cha ba da, di democracy a khwin a ye, be ma ni a gong, pa tong pa kau thang mwe we la ka, cha ka cha ge a a a kla pha, o gau khan tha gong, o gau khan we, la khong Khmlan o la kai yu no, da ba ka kla yau chi lo. La wang, chu phu democracy a khu klan yu, cha phong phli, cha dau a kha a thang pha, pa kau we, pha sa pa la a kau lue, di ta dan ba dong we chi lo. Khlau bai ni thi khong than bei da gong, la thi khong lo, pa kau tai khu phi ni no, da ba chi lo. Chang bu, chu phu democracy a kau lue khu, pa tong thang mu ni yu, ong au pa du yau yang ba mu ni la ni mwe bu lo no, ya yi ta ma da lo we da chi lo. Chu phu democracy a khu klan yu, nyau sei lu we, ma ni a dong a phu party, phlo thang a gong, mwe pa du yau yang ba party, party a yau bang la no, ma we cha phai cha ma de du no, da ba no, ya yi ta ma da lo we da chi lo. Cha palan a nai ning no, mwe we, phi ta ba CDM de ma ni a gong, e la ni ba, khau ma ya cha ma bu ba chai bu, a long khai thau ni la no, ba tau gong, ba kle chu ma cha no, NUG khong pa kau gong du khu kla, chang thui lo we cha khlai cha palan chi lo. E la ni ba, khau ma ya cha ma bu ma chan ba chai bu, ma ma bu ma chan phi, CDM de a gong, cha ka cha ge o la no, a long khai thau ni la no, ba tau gong, ba kle chu ma chan no, NUG a su ya, khong pa kau gong du khu kla, Man Win Khaing Than no, la September ning chi nui tang kha, pa to we, NUG a su ya, hu chi khui nei thang ba, a su ya a kau lue cha o kong u, chang thui lo we da chi lo. Mwe a mo no, pa de yu, kha la la pa kau dai ba a su ya kha yau, be khong pa kau lu to, gong khi committee du di, kle chu phi o we da du. Pa kau thang NUG a su ya gong long khai no di, CDM de a gong, kan da so, chung mu lo o kong o tha gong, be ong tai ma ni no di, kle chu phi chi lo. La nong bu di, lau khla be ti ya tha du no, khau ma ya cha dong tau dong ta, cha ma bu ma chan ma ni e la ni ba, pa di tu ye gong, CDM de lau khla a gong, ma phi cha ma bu ma chan no, cha ka cha ge ma o we dai chi lo. Chang bu, ni lan a yu e la ni ba u, ni lan nong mei do, ba ma ni tau gong, kle chu ma bu ma chan phi ba la no, chang thui lo gan ba chi lo no, khong pa kau gong du khu klan lo we da chi lo. Khong pa kau gong du khu klan yo, ma ni tha a ta, long thang la chi a phan, cha tau phla, cha ong bu long, di thi ma long gong du long thang no, a kha yu, cha tu kliang a gai chong, pa gau tha cha long da ka nong no, di la yai dai a kha, ma phlo thang ni o we, khong ka nong a su ya de we, ong tai pa gau cha long da u, cha tau phla cha ong bu long kan da la mei no, a lo ma o lo no, khong pa kau gong du khu klan, lo we da chi lo. Di pa de kho, cha tau phla long thang u, da khong lo thain cha di CDM de gong, a ti cha ti cha ba, cha da khong de no, la cha tu kliang lu da cha long u, be phi gai phi bia ma ni du, ong tai long o we chi lo. Chang bu, long khai khu, khong ka nong a su ya phlo thang a kha, cha pa gau cha long da o a thang a kha khu, a su ya o chau ye ing a no, a kong the pho be ma ni du, CDM de di we gai bia no, ma lu da a a mwe lo no, khong pa kau gong du khu klan, lo we da chi lo. Cha palan a nai tan no, mwe we, tei a na gong, la nei ble a thang phan, ma chung ma nan cha tau pa yau no, အယောင် 16 နၢႆၽွင်ႈလႃႈ ၽူႈတႃႇပေႉပဝ်ႇထဝ်ႈအဂၤ 240 ၼေႃႈ မႃးတိဝေႇၵုင်ႇ ပဝ်ႇထဝ်ႈအဂၤ 370 ၽူၼ်းၼႆႉထိန်းသိမ်းထႃႈဝေႇ ၸပလၢၼ်ႇသေလေႃႈ။ 2021 ၼႆႉ လႃႈၽေႇၾူဝႃႇရီႇ 1 တွင်ႉ ၶႃႈလႄႈမႃးၶျူဝ်းမႃးၼၼ်ႉသေတဝ်ႈပယွင် ဢွင်ႇၵဝ်ႇမႃးၼႆႉလူႇထႃႈဢႃႇၼႃႇၵုင်ႇ ဢၶႃႈၶူမ်ႇမၼႆႉယူႇဢထဝ်ႈ တိဝေႇဢႃႇၼႃႇၵုင်ႇ 1 ၼႆႉပလႄႈဢထဝ်ႈ မႃးၶျူဝ်းမႃးၼၼ်ႉသေတဝ်ႈပယွင်ၼေႃႈ အယောင် 16 ၼႆႉၽွင်ႈလႃႈ ၽူႈတႃႇပေႉ 234 ၵႃႈ မႃးတိဝေႇၵုင်ႇ 363 ၵႃႈ ၽူၼ်းၼႆႉထိန်းသိမ်းထႃႈဝေႇၼေႃႈ NUG အစိုးရ ႁႃႈမိုဝ်း တႃႇပွင်တေၽူႈတႃႇပေႉၵၢၼ်ဝူၼ်ႉတူႈလွင်ႈထဝ်ႈ ဢၼ်ၼႆႉဢၵႂႃႇၼေႃႈ NUG အစိုးရ တႃႇၽလေႃးထႃႈဝေႇသေလေႃႈ။ တေမႃးၶျူဝ်းမႃးၼၼ်ႉသေ စကစ ၶေႃႈ 2021 ၼႆႉ လႃႈၽေႇၾူဝႃႇရီႇ 1 တွင်ႉ ၶေႃႈလႄႈမႃးၶျူဝ်းမႃးၼၼ်ႉသေတဝ်ႈပယွင် ဢွင်ႇၵဝ်ႇလူႇၼႆႉဝေႇ ဢႃႇၼႃႇဢၶႃႈၶူမ်ႇမၼႆႉယူႇဢထဝ်ႈ အယောင် 16 ၼႆႉၽွင်ႈလႃႈ ၽူႈတႃႇပေႉ 234 ၵႃႈ မႃးတိဝေႇၵုင်ႇ 363 ၵႃႈၼေႃႈတီႈ ၽူၼ်းၼႆႉထိန်းသိမ်းထႃႈဝေႇယူႇ မႃးၶျူဝ်းမႃးၼၼ်ႉသေ စကစ တႄႉ မႃးထလၢၼ်ႇသေတူႈတူႈၼေႃႈ ပႃးၽိၶွႆးတႃႇမၼ်းၼွင်ႉၶျႃႉ မၼီႇလဝ်ႇၶျိတ်ႉဢၵွင်ႇ ပေႉမၼီႇထၢၼ်ႇတရားမျှတမှု တေတႃႇတိဢၼ်ၼႆႉဢၵႂႃႇ စနစ်တကျပႃးပၵူဝ်ႇၵုင်ႇ ပႃးၶျၢၼ်ႇတႃႇၶျွႆႈတရားအတွင်းၽုၵ်ႇဢေႃႈဢူႈ တုတ်ႉၸူႇဢေႃႈဝေႇၼေႃႈ တႃႇၽလေႃးထႃႈဝေႇသေလေႃႈ။ မႃးၶျူဝ်းမႃးၼၼ်ႉသေ စကစ ယူႇ ဒုံးဒီပဲယင်းကၼေႃႈ လက်ယပ်ကုန်းတဝၢင်းဢူႈ မႃးတိဝေႇမၼီႇတေအတွင်းၽုၵ်ႇယူႇလၵႃႈ 2021 ၼႆႉ လႃႈၸူႇလၢႆႇၽၼ်း စစ်ကိုင်းတၼေႃႈ ကနီဒုံကၼေႃႈ တောင်ပေါက်တဝၢင်း ကြက်ချောင်းတောတိုက်တဝၢင်း ယင်းတဝၢင်း ကုန်းသာတဝၢင်းတႄႉဢူႈ မႃးတိဝေႇမၼီႇအဂၤ 40 ပလႄႈ 2021 ၼႆႉ လႃႈသႅပ်ႇထႅမ်ႇပႃႇ 7 တွင်ႉၼေႃႈ ဆားလင်းကြီးဒုံကၼေႃႈ ဒုံတောတဝၢင်းဢူႈ အယောင် 14 ၼႆႉ 2017 ၼႆႉဢၵျႃႇ ၽူႈတႃႇတႃႇပွင်တေလွင်ႈတႃႇၽၼ်းမၼီႇအဂၤ 10 မႃးတိဝေႇတႃႇသေလေႃႈ။ ဢၼေႃႈတီႈမႃးလၵႃႈ 2021 ၼႆႉ လႃႈတီႇသႅမ်ႇပႃႇ 24 တွင်ႉၼေႃႈ ဖရူဆိုဒုံကၼေႃႈ မော့ဆိုတဝၢင်းဢူႈ ႁႃႈမိုဝ်း ၽူႈတႃႇပေႉ တေ Save the Children ဝန်ထမ်း ၼိုင်ႈ ၵႃႈ တေမၼီႇ 49 ၵႃႈ ႁူးတေမႄး မႃးတိဝေႇ။ 2022 ၼႆႉ လႃႈၸၼ်ႇနဝႃႇရီႇ 6 တွင်ႉၼေႃႈ ချင်းခေါင်ကၼေႃႈ မတူပီဒုံကၼေႃႈဢူႈ သတင်းထောက်လၵႃႈ တေၽူႈတႃႇပေႉလၵႃႈလၵႃႈ 10 ၵႃႈ ၽူၼ်းၼႆႉမႃးတိဝေႇ။ 2022 ၼႆႉ လႃႈဢေႇပီႇ 19 တွင်ႉၼေႃႈ ရှမ်းပြည်တောင်ပိုင်း ရွာငံ-ပယင်းတောင်တဝၢင်းဢူႈ ဢၶႂႃႉ 9 ၵႃႈ ႁူးတေမႄး မႃးတိဝေႇ။ 2022 ၼႆႉ လႃႈမေႇ 12 တွင်ႉၼေႃႈ ရေဦးဒုံကၼေႃႈ မုန်တိုင်းပင်တဝၢင်းဢူႈ 26 ၵႃႈ ႁူးတေမႄး မႃးတိဝေႇ ၸႄႈတႄႉလၽႃႇ တေဢၼ်ၼႆႉဢၵႂႃႇ တႃႇပႃႇၼေႃႈ တႃႇၽလေႃးထႃႈဝေႇသေလေႃႈ။ တေၵၢပ်ႈပႃႉကုလသမဂ္ဂမွတ်ႇမေႃႇ ၶဝ်ႈမႃးယႃႇအတွင်းၽုၵ်ႇတႄႉၶေႃႈ ပႃးၶျၢၼ်ႇတေ ပယွင်ၶဝ်ၼေႃႈ ထိရောက်ပြင်းထန် မႃးၼႄအရေးတႄႉၼေႃႈ ဢေႇမႃးလႄႈဢၽျႄႇၶေႃႈမႃး ထၢၼ်ႈၵူႈၵျွင်ႇတႃႉ မၼီႇၶျိူဝ်းပုင်ႇတႄႉဝေႇ လူ့အခွင့်အရေး ဒီမိုကရေစီရေး တေ ငြိမ်းချမ်းရေးတႄႉၼေႃႈ မႃးတႃႇမႄးၶျႃႉ မႃးၶျူဝ်းမႃးၼၼ်ႉသေ စကစ တႄႉ မႃးၼၼ်ႉသေ ပထဝ်ႈမၼီႇၼေႃႈ အလေးအနက် ၶျွင်ႈထွေႉလေႃးဝေႇတႃႇသေလေႃႈ။ ၸပလၢၼ်ႇဢၼ်ၼႆႉလီၼေႃႈ မွဲဝေႇ သုံးစွဲသူ မၼီႇအဂၤလဝ်ႇၶျိတ်ႉ 1 လပၢႆးယဝ်ႉမွဲဝေႇ NUG ၽေး Pilot Project ဢၶႃႈဝူင်ႈယဝ်ႉမွဲၵုင်ႇ အေးထွန်းထိုင်မူးလနွေႇဢထဝ်ႈ iOS စနစ်သုံး NUG ၽေး application မႃးပတေႃႇမွဲဝေႇ ၸပလၢၼ်ႇသေလေႃႈ။ NUG အစိုးရ တႃႇၽလေႃးဝေႇ NUG ၽေး Pilot Project ဢၶႃႈဝူင်ႈယဝ်ႉမွဲၵုင်ႇ အေးထွန်းထိုင်မူးလနွေႇဢထဝ်ႈ iOS စနစ်သုံး NUG ၽေး application မႃးပတေႃႇဝေႇၼေႃႈ NUG အစိုးရ စီမံကိန်း ဘဏ္ဍာရေး တေ ရင်းနှီးမြှုပ်နှံမှု ဝူင်ႈတူႈလွင်ႈထဝ်ႈ လႃႈသႅပ်ႇထႅမ်ႇပႃႇ 28 တွင်ႉၶႃႈ ထဝ်ႈထဝ်ႈလေႃးၵၼ်ဝေႇသေလေႃႈ။ တေၶွင်ႇၶမ်ႇလၢၼ်ႇတႄႉ ဝူင်ႈယၢၼ်ႇၸႄႈတႄႉမွတ်ႇမေႃႇ NUG ၽေး သုံးစွဲသူ မၼီႇလဝ်ႇၶျိတ်ႉ အဂၤ 1 လပၢႆးထဝ်ႈယဝ်ႉမွဲၼေႃႈ မႃးလေႃးၵၼ်ပႃးတႃႉ ၸပလၢၼ်ႇၵေႃႈၼေႃႈလေႃႈ။ Android စနစ် ပတေႃႇတူင်ႇၼႄဝေႇ ၶေႃႈလႄႈ လႃႈၸူႇလၢႆႇ 1 တွင်ႉၶႃႈၼေႃႈ 64 တွင်ႉဢၶႃႈၽၼ်း စမ်းသပ်ဝေႇ Pilot ဢၶႃႈ မျှော်မှန်းချက် တဝ်ႈပၢႆးယဝ်ႉသေလေႃႈ။ လယၢႆးလမေႃႇမူးလနွေႇဢထဝ်ႈၽၼ်း iOS စနစ်သုံး NUG ၽေး application မႃးပတေႃႇလွင်ႈၵုင်ႇ ထၢႆႇမႃးၼႄထၢႆႇ ၶွင်ႇၶမ်ႇလၢၼ်ႇဢႃႇၼႃႇပေႉမၼီႇ NUG ၽေး တေ ၶွင်ႇၶမ်ႇလၢၼ်ႇတႄႉမွတ်ႇမေႃႇ မႃးမႃးဝေႇ ၸတူၵ်းၵလယဝ်ႉၼေႃႈ NUG ၽေး ထဝ်ႈထဝ်ႈထႃႈဝေႇသေလေႃႈ။ Pilot ဢၶႃႈဢထဝ်ႈ သုံးစွဲၸႃႉ မူႇၽႃႇၶမ်ႇလၢၼ်ႇတႄႉ တေ ၵၵူဝ်လႄႈလႄႈ မႃးပူႇမႃးၸၼ်ၽေးၸႃႉ NUG ၽေး ဝူင်ႈၶီႈၵၶျႃးတႄႉလဝ်ႇၶျိတ်ႉၼေႃႈ ၸၢႆႇၶူဝ်ပႃးဢေႃႈဝေႇဢၵၢႆ တေ ဢတွင်ႉဢတွင်ႉ ဝန်ဆောင်မှုတႄႉၼေႃႈ NUG ၽေးယူႇ မသဲၽေး ဝန်ဆောင်မှုၼေႃႈ မွဲၵုင်ႇ လယိုင်လမောအခါနော် NUG ဖေ ကော်မာရှယ်လန့်ချေ မလောပလန့်ဖေမွဲလော့နော် တာဖျောထားဝေချီလော။ တေ ကုန်သွယ်မှု ဝန်ဆောင်မှု ကလုတ်တဲ့နော် ငွေကြေးပေးချေမှုစနစ်တဲ့ ပေမဂေထောင် ပေမယော့ ပေမဖျဲအကောင် တေ ကြေပယောင်အလူအခွေမော့မော့ ဒီဂျစ်တယ် ကြေပယောင်ဘာယို ခေါင်းတွဲချက်သုံးစွဲချက်အကောင် တေ NUG ဖေ မိုဘိုင်းပိတ်ချောင်းအိတ်တဲ့မော့မော့ 2022 နေ လာဇွန် 26 တောင်နော် အမိန့်ကြော်ငြာစာအမှတ် 2/2022 တေ Pilot Project ပတော်အကိုင်စီမံကိန်း ဘဏ္ဍာရေး တေ ရင်းနှီးမြှုပ်နှံမှု ဝန်တိုလောင်ထောင်နော် လော်ကန်ထားမွဲချီလော။ ချက်ပလန့်အနိုင်ရဲနော် မွဲဝေ တေ ခေါင်ခမလန် ချက်ပြီးပိုင်အကုတ်လွဲခေါ် ပြည်သူ့ဝန်ဆောင်မှုကဏ္ဍတဲ့ယို ဘေလစ်ဟင်းမှုလအောပါသူ မာဘူမာချန် ဖုံးဖိုင်မာလာနော် NUG ခေါင်ပကုတ်ဝန်တို ချောင်းထွေလော်ကန်ဝေ ချက်ပလန့်ချီလော။ တေ ခေါင်ခမလန် ချက်ပြီးပိုင်အကုတ်လွဲခေါ် ခမလန်ဝန်ဆောင်မှုကဏ္ဍတဲ့နော် ဘေလစ်ဟင်းမှုလအောပါသူ မာဘူမာချန် ဖုံးဖိုင်မာလာနော် NUG အစိုးရ ပြည်ထဲရေး တေ လူဝင်မှုကြီးကြပ်ရေးဝန်တိုလောင်ထောင် ခေါင်ပကုတ်ဝန်တို ဦးလွင်ကိုလတ်နော် လာစက်တင်ဘာ 27 တောင်ခါ ပတော်ဝေ ပြည်ထဲရေး တေ လူဝင်မှုကြီးကြပ်ရေးဝန်တိုလောင်ထောင် တေ စစ်ကိုင်းတနောင် မကွေးတနောင်အော မြို့နယ်ပြည်သူ့လုံခြုံရေးအကုတ်လွဲတဲ့ အဝီထောင်လပလောင် ချအောကုန်းအို ချောင်းထွေလော်ဝေချီလော။ ချက်တူကလျောင် ဘေမဖျုံကအကောင် ဒုကနောင်တဲ့ ချက်ကလုစုအနိုင်တဲ့နော် အရေးပါအကိုင် ချက်ခဝုတ် တေ ချက်ပန်ကလန်ကလုတ်တဲ့ ဘေမဘာမော့မော့သူ မဘာမာ တေ ဘာတုံမော့မော့ ခေါင်ခမလန် ချက်ပြီးပိုင်အကုတ်လွဲ တေ ခေါင်ခမလန်ဝန်ဆောင်မှုကဏ္ဍတဲ့နော်ဒီ လစ်ဟင်းမှုဘေလအောပါသူ ဘာမာဘူမာချန်မွဲလော့နော် ခေါင်ပကုတ်ဝန်တိုနော် လော်ဝေဒါချီလော။ ချက်ပလန့်အနိုင်ခုနော် မွဲဝေ တိုင်ထီခေါင် ရာတလကျဲယုတ်အို ထုတ်ဘာချက်ထောက်ခွိုင်းကလုတ် ကလုတ်ချတဲ့အကောင် ခံစားခွင့်တဲ့ ဘေမနီသူ မာဖေးနီဝေနော် NUG ထောက်ထောင်ဝေ ချက်ပလန့်ချီလော။ တိုင်ထီခေါင် စမုပရကန်ခလန့် ဘန်ဘောလောင်ဒါအော ရာတလကျဲယုတ်အို ထုတ်ဘာချက်ထောက်ခွိုင်းကလုတ် ကလုတ်ဖူးချတဲ့အကောင် ဘေမနီခံစားခွင့်တဲ့သူ မာဖေးနီဝေဒါနော် NUG အစိုးရ အလုပ်သမားဝန်တိုလောင်ထောင်နော် လာစက်တင်ဘာ 26 တောင်ခါ ထောက်ထောင်ဝေဒါချီလော။ မာဖေးလောင်ဘေနော်သူနော် ချက်ထောက်ခွိုင်းကလုတ်ခါ မဘာလော်ကျိုထားပြဲကွဲဝေအခုကျုံ ကလုတ်ဖူးချ 36 ကအကောင် ကလုတ်လာခါ တေ ကလုတ်အယောင်မော့မော့ နစ်နာကြေးတဲ့ ဘေမနီသူ ကလုတ်အကချာအိုနော် ပေါက်ထောင်ဝေအမ ကလုတ်အကချာ ကလုတ်ဖူးချ ညှိနှိုင်းချက်သဘောတူထားသူ အောထောထိုင် ကလုတ်ဖူးချတဲ့အကောင် ကလုတ်အကချာဝေ ဘာဖေးအောထောထိုင် လုပ်အားခတဲ့ တေ တရားဝင် ပြုံဖေးကလုတ်လိုက်ပလိုက်တဲ့ ဘေမနီဖျဲသူ ညှိနှိုင်းမာဖေးနီဝေဒါနော် တာဖျောထားဝေချီလော။ ဘေယိုလက ပေါက်ထောင်ဝေအမ ကလုတ်အကချာအို ကလုတ်ဖူးချ 36 ကအကောင် တရားဝင် ပြုံဖေးကလုတ်ဘေမနီသူ စမုပရကန်ခလန့် တေ ကလုတ်ချက်လောင်နော်ဒီ ထိုပေါက်မာဖေးဝေ အောအကိုင် တေ ခေါင်ပယောင်အရေးပေါ်အခါအခြေအနေယို ချမာဘူလအော လီထုံကတိုင်ခေါင် ခေါင်ပယောင်ကလုတ်ဖူးချတဲ့ဝေ ဘေမနီကလုတ်ဖူးချ အကျိုးခံစားခွင့်တဲ့သူနော် မာဘူမာချန်ဖေးချက် စမုပရကန်ခလန့် ချက်ယူထူခွာထူဖေး ကလုတ်ဖူးချကိုင်လောင်ထောင် ကလုတ်ချမာလောင်ထောင် တေ ဝန်တိုလောင်ထောင် ဖေးထားအတာသူ ညှိနှိုင်းဖြေရှင်းဖေးဝေ ကိုရဲမင်း AAC အလွဲ တေ ဦးသက်ပိုင်မင်းတဲ့နော် ထုံ NUG အစိုးရ အလုပ်သမားဝန်တိုလောင်ထောင်အို ချမာနိုင်အောင်အောက်ဝေဒါနော် တာဖျောထားဝေချီလော။ ချက်ပလန့်အနိုင်နွေနော် မွဲဝေ လက်ယက်ကုန်းချကဲထောင်အကောင် ပကုတ်ထောင်အနိုင်အကွာရောင်နော် ခေါင်ပယောင်ချမာ ချက်ဖုံဖျေအော ချက်အောင်ဟုစစ်ဆေးချက် ယန္တရား IIMM နော် လော်ကန်ဝေ ချက်ပလန့်ချီလော။ စစ်ကိုင်းတနောင် ဒီပဲယင်းဒုကနောင် လက်ယက်ကုန်းတဝောင်အို ပါချိုင်လ မာချုံမနန်ချက် တောက်ပယောင် ဒါဝေ ခမလန်ချမာလူလိုက်ကျုံနော် တေ အနိုင်အကွာ ပကုတ်ဝေရောင်နော် ကုလသမဂ္ဂ တေ ခေါင်ပယောင်ချမာ ချက်ဖုံဖျေအော ချက်အောင်ဟုစစ်ဆေးချက် ယန္တရား IIMM နော် လာစက်တင်ဘာ 27 တောင်ခါ လော်ကန်ဝေဒါချီလော။ လက်ယက်ကုန်းတဝောင် ချကဲထောင်အထောင်ပန် ဖူသားနွေက တာရှာဟူက လောက်ချိတ်ချိတန်က တိဝေကုံ ကျုံဖန်အို ဖူသားပေတဲ့ တေ ချက်လမူချက်လခွ တကောင်ချာလောက်ချိတ် 20 လကနော် ဘေတစားခန့်သူ ဖုန်းနေထိုင်ကိုဝေနော် NUG အစိုးရ ထောက်ထောင်ဝေ ချက်ပလန့်ချီလော။ ဖူသာပေတဲ မၤလူလိုင်းအခါ မၤချိုမၤနန်ချေ တောက်ပယောင်နော် လူကပောင်ယူဖောင်ခုအို ခါလောင်ဝေချေတဲ မၤဝေလကာ ဒေချီလျင်တက်တဲနော်ဒီ ခါဝေချေတဲ အခါယိုင်ဒေအနာယီ မၤဝေမွဲလောနော် မျက်မြင်သက်သေ ချလမူနော် လောထားဝေချေလော။ ခေါင်ပယောင်ချမ ချဖုံဖျေအော ချအောင်ဟုစစ်ဆေးချေ ယန္တရား IIMM ဝေနော် အရပ်သားတဲနော် အော်ကေပြစ်မှတ် ဒေါက်ချေတဲ ဘေလမၤဘၣ်အကောင် နိုင်ငံတကာဥပဒေတဲနော် တားမြစ်ထားကုန် မၤထလန်ချေ မနင်းတဲနော် ရာဇဝတ်မှု ဒေမနင်းချေပုံဖောင်ခု မၤထလန်ဝေ ရာဇဝတ်မှုတိုနော် မၤနင်းဝေအယီနော်ဒီ လောဝေဒါချေလော။ IIMM ဝေနော် နိုင်ငံတကာဥပဒေတဲအို မဒေါက်ချေ ဆုံးဖြတ်ဝေအခါနော်အို အဓိကအနိုင်တန်ခါ ဘၣ်လုံပြောင်းမွဲနော်ကုန် အဝီထောက်လခါနော် ထီထီချမဘၣ်စစ်ဆေး စစ်ရေးပစ်မှတ်အောလအော နင်းခါလခါနော် မဘၣ်မၤဘေခေါင်ခမလန်တဲ ဘၣ်ထိုင်မရှာတို တန်ခါလခါနော် ခမလန်တဲ တိဘၣ်ထိုင် ဒေချတုတ်တိုင်ထောင် ဘၣ်ထိုင်ကာကုန်ချေ အဒူကြိုက်ဘူး မဒေါက်ချေတဲနော် ဘေလမၤလန်အကောင် အခါတဲနော်လော။ မၤချိုမၤနန်ချေ စကစ နော် ခေါ်လတဲအာဏာကုန်အခါ ခေါင်ခမလန်ဒေအဒုံအဖု မၤတိချေတဲ မၤဝေကုန် 2021 နံၣ်အထောင်ဘၣ် လါဇူလိုင်နော်အို မနင်းအဂၤ 40 ဘျဲ မၤတိဝေ လါဒီဇင်ဘာ 7 တောင်ခါနော် မၤတိဝေ မနင်းအဂၤ 10 လါဒီဇင်ဘာ 24 တောင်နော် အဂၤ 49 ဂၤ ဟူဒေမေ မၤတိချေတဲနော် မၤဝေဒါချေလော။ ထုံနော်မၤလကာ 2022 နံၣ်အထောင်ဖၢနော်ဒီ ထုံလါဇန်နဝါရီနော် မၤတိဝေ မနင်း 11 ဂၤ လါဧပြီနော် မၤတိဝေ ခွီဂၤ လါမေနော် မၤတိဝေ 26 ဂၤ ဒေအခါယို လောင်ခိုင်ထောင် လါစက်တင်ဘာအထောင်ဖၢနော် ထုံလယက်ကုတ်တဝံအို မၤတိဝေ မနင်း 13 ဂၤ ချကဲထောင်တဲမွဲလောနော် NUG အစိုးရ ထောက်ပြဝေဒါချေလော။ ချပလန်အလောင်ခိုင်ထောင်လပေါင်နော် မြန်မာဒီမိုကရေစီ ဒေလူ့အခွင့်အရေးယို မဘၣ်ကာကွယ်ဖေးအခါထုံယောင်နော် ကုလသမဂ္ဂအဖွဲ့ဝင် ထီခေါင်တဲ ဒေနိုင်ငံတကာအဒုံအဖုတဲနော် NLD အလေးအနက် ချောင်းထွေဝေ ချပလန်ချေလော။ မြန်မာဒီမိုကရေစီ ဒေလူ့အခွင့်အရေးယို မဘၣ်ကာကွယ်ဖေးအခါထုံယောင်နော် ကုလသမဂ္ဂအဖွဲ့ဝင် ထီခေါင် ဒေနိုင်ငံတကာအဒုံအဖုတဲနော် ချေဖိုဒီမိုကရေစီအကုတ်လွဲခို NLD နော် လါစက်တင်ဘာ 27 တောင်ခါ ပိုင်ထောင်ဝေ ပတုံထောင် ချေဖိုဒီမိုကရေစီအကုတ်လွဲ 14 နံၣ် ပိုင်ထောင်ဘၣ်အို အလေးအနက် ချောင်းထွေလောဝေဒါချေလော။ ချမၤလူလိုင်းအခါဖၢ မူလတန်းအရွယ် ဖူသာပေတဲအပၢ် လၢခမလန်အဖောင်ခု ရာဇဝတ်မှုတဲ အအားလေး မၤတိမနင်းထုံအမျိုးတုံ အအားလေးနော် မၤထလန်ဝေ ဖျိဖျိကကျါအော တဲအာဏာ စကစ နော် လက်တွေ့ကျကုန် ဒေမထိရောက်ဒူ နည်းလမ်းတဲနော် မောမော ဘေတရားစီရင်ရေး လုပ်ထုံးလုပ်နည်းတဲတိုနော် မမၤနင်းဖေးဝေအရေး ဒေမြန်မာဒီမိုကရေစီ လူ့အခွင့်အရေး မဘၣ်ကာကွယ်ဖေးအခါထုံယောင်မွဲလောနော် ကုလသမဂ္ဂအဖွဲ့ဝင် ကူကယောင်ဖန် ထီခေါင်ကူဘဲ ဒေနိုင်ငံတကာအဒုံအဖုနော်ဒီ အလေးအနက် ချောင်းထွေဘၣ်နော် တာဖျောထားဝေချေလော။ ဒေချေဖိုဒီမိုကရေစီအခိကလန်ခေါ် လယဖက်ဒရယ် ခေါင်ပကုတ် ချတုတ်တိုင်ထောင်အို အလူဒူဝေ ပုံစံကလုတ်မွဲဝေ အသွင်ကူးပြောင်းရေးကာလ ဖွဲ့စည်းပုံအခြေခံဥပဒေလခါ မဖျောထောင်အကောင် အောင်တိုင်ထားဝေနော်ဒီ တာဖျောထားဝေချေလော။ အကုတ်လွဲခိုကလန် ဥက္ကဋ္ဌ ဒေါ်အောင်ဆန်းစုကြည် လောကန်ထား ဖက်ဒရယ်မူ ဟူခါယို ဘေလမ်းညွှန်ချက်တို ထုံနေကုန် ဖက်ဒရယ်ဒီမိုကရေစီအကိုင်းယို လီမေယ မိတ်ဖက်အဒုံအဖု ဒေချေဖိုထီခေါင်ကိုင်လောက်ချိတ် ထောက်ထောင်လောကန်ထား မူဝါဒချလောကန်လိုက်တဲ့လောက်ချိတ်နော် အလေးအနက် ပုံတိတ်ချုံမိုးကုန် အသီးတဲ့ဝေ ချောဒါတဲ့နော်ဒီ မမၤနင်းညှိနှိုင်း ပုံတိတ်မမၤဝေမွဲလောနော် ချထောက်ထောင်ဖန်အို တာဖျောထားဝေချေလော။ အယိုနော် မွဲဝေ လနွေအထောင်ဖန် ချဂဲကဲထောင်အကိုင်းအကျုံလဖါယို ချပလန်လအအေးလခေါ် လောဖျောထောင်ဘၣ်ချေလောဆိုင် ချခုတ်ဒူမၤလောဆိုင်။